ମାନସର ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି। ଆଜି ମା ଜାହେରାୟ ଯୁବକ ସଂଘ ବଡ଼ପଶି ଗିରିଡିମାରେ ଆୟୋଜିତ ଏ ସଭାରେ ମତେ ଏଠି ସୁଯୋଗ ଦେବାରୁ ᱟᱵᱚ ᱢᱟ ᱟᱵᱚ ᱜᱮ ᱠᱟᱱ ᱜᱮᱭᱟᱵᱚᱱ᱾ ᱢᱟ ᱪᱮᱫ ᱪᱤᱠᱟᱹᱭ ᱠᱟᱛᱷᱟ, ᱱᱚᱛᱮ ᱵᱚᱱ ᱪᱟᱞᱟᱜ ᱥᱤᱫᱷᱟᱹ᱾ ᱩᱱᱤ ᱢᱮᱱᱟᱭ ᱮᱸᱰᱮ᱾ ᱫᱷᱤᱱᱟᱹᱝ ᱠᱚ ᱢᱮᱱᱠᱷᱟᱱ᱾ ᱫᱷᱤᱱᱟᱹᱝ, ᱫᱷᱤᱱᱟᱹᱝ᱾ ᱵᱟᱝ ᱠᱚ ᱢᱮᱱᱠᱷᱟᱱ ᱟᱞᱮ ᱫᱚ ᱵᱟᱞᱮ ᱵᱟᱲᱟᱭ ᱠᱟᱜᱼᱟ᱾ ᱪᱮᱫ ᱞᱮᱠᱟ ᱚᱱᱠᱟ ᱵᱟᱠᱚ ᱵᱟᱲᱟᱭᱟ? ᱫᱩ, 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 ᱟᱢ ᱞᱟᱜᱮ ᱚᱰᱚᱠ ᱢᱮ᱾ ᱵᱟᱝ, ᱵᱟᱝ᱾ ᱪᱮᱫ ᱞᱮᱠᱟ ᱞᱤᱧ ᱦᱚᱨᱮᱭᱟ? ᱱᱩᱭ ᱢᱮᱛᱟᱱ ᱫᱟᱥᱮ 10 ᱴᱟᱠᱟ ᱯᱩᱭᱥᱟᱹ ᱮᱢ᱾ ᱟᱫᱚ ᱚᱱᱟ ᱨᱮᱜᱮ ᱞᱤᱧ ᱦᱚᱦᱚ ᱟᱹᱜᱩ ᱫᱟ, ᱤᱭᱟᱹ, ᱚᱠᱚᱭ ᱵᱟᱝ? ᱟᱫᱚ ᱡᱟᱦᱟᱸ ᱱᱩᱭ ᱠᱟᱹᱴᱤᱡ ᱵᱮᱥ ᱞᱮᱠᱟ, ᱱᱚᱣᱟ ᱫᱚ ᱱᱩᱠᱩ ᱚᱲᱟᱜ ᱠᱟᱱᱟ᱾ ᱚᱱᱟᱨᱮ ᱩᱠᱩ ᱵᱟᱲᱟᱭ ᱠᱟᱱᱟᱭ ᱱᱩᱭ ᱫᱚ᱾ ᱛᱚ, ᱯᱩᱭᱞᱩ ᱨᱮ ᱥᱟᱱᱟᱢ ᱠᱚᱜᱮ ᱡᱚᱦᱟᱨ ᱛᱟᱵᱚ᱾ ᱟᱨ ᱪᱮᱫ ᱞᱮᱠᱟ ᱢᱮᱱᱟᱜ ᱯᱮᱭᱟ ᱛᱟᱵᱚ? ᱟᱥᱟᱭᱟᱹᱧ ᱵᱮᱥ ᱨᱮᱜᱮ ᱢᱮᱱᱟᱜ ᱯᱮᱭᱟ ᱯᱟᱞᱮ, ᱤᱧ ᱦᱚᱸ ᱵᱮᱥ ᱨᱮᱜᱮ ᱢᱤᱱᱟᱹᱧᱟ᱾ ᱤᱧᱟᱹᱜ ᱱᱚᱣᱟ ᱤᱭᱩᱴᱩᱵᱽ ᱪᱮᱱᱮᱞ ᱨᱮ ᱟᱯᱮ ᱡᱚᱛᱚ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ ᱛᱟᱦᱮᱱ ᱠᱟᱱᱟ ᱛᱟᱵᱚ᱾ ᱟᱨ ᱛᱮᱦᱮᱧ ᱫᱚ ᱛᱟᱵᱚ ᱴᱚᱞᱟ ᱨᱮ ᱡᱟᱛᱨᱟ ᱢᱮᱱᱟᱜᱼᱟ, ᱛᱚ ᱚᱸᱰᱮ ᱜᱮ ᱱᱟᱦᱟᱜ ᱪᱟᱞᱟᱣ ᱧᱚᱜ ᱦᱩᱭᱩᱜ ᱞᱟᱹᱜᱤᱫᱚᱜ᱾ ᱟᱫᱚ ᱟᱹᱭᱩᱵ ᱦᱚᱸ ᱟᱹᱭᱩᱵ ᱤᱫᱤᱭᱮᱱᱟ, ᱱᱩᱠᱩ ᱢᱮᱨᱚᱢ ᱠᱚ ᱤᱧ ᱠᱷᱟᱹᱲ ᱦᱚᱴᱚ ᱧᱚᱜ ᱠᱟᱠᱚᱣᱟ, ᱟᱫᱚ ᱱᱟᱦᱟᱜ ᱤᱧ ᱪᱟᱞᱟᱜ ᱞᱟᱹᱜᱤᱫᱚᱜ᱾ ᱛᱚ ᱛᱮᱦᱮᱧ ᱛᱟᱞᱮ ᱢᱩᱪᱟᱹᱫ ᱠᱟᱱᱟ᱾ ᱛᱚ ᱪᱚᱞᱚ ᱡᱚᱛᱚ ᱠᱚᱜᱮ ᱵᱚ ᱧᱮᱞ ᱥᱟᱸᱜᱮ ᱞᱮᱜᱮ᱾ ᱟᱫᱚ ᱛᱚ ᱱᱚᱣᱟ ᱵᱷᱤᱰᱤᱭᱳ ᱨᱮ ᱠᱚᱱᱴᱤᱱᱤᱭᱩ ᱛᱟᱵᱚ ᱛᱟᱦᱮᱱ ᱯᱮ᱾ ᱟᱨ ᱱᱚᱣᱟ ᱫᱚ ᱜᱤᱫᱽᱨᱟᱹ ᱠᱚᱣᱟᱜ ᱠᱷᱮᱲᱚ ᱠᱟᱱᱟ ᱱᱟᱦᱟᱜ, ᱟᱨ ᱚᱱᱠᱟ ᱥᱮᱬᱟ ᱠᱷᱮᱲᱚ ᱠᱚᱫᱚ ᱵᱟᱝ ᱜᱮ᱾ ᱟᱨ ᱚᱱᱠᱟ ᱤᱭᱟᱹ ᱠᱚᱫᱚ ᱵᱟᱝᱟ, ᱢᱟᱱᱮ ᱠᱟᱹᱴᱤᱡ ᱠᱟᱹᱴᱤᱡ ᱜᱤᱫᱽᱨᱟᱹ ᱠᱚᱣᱟᱜ ᱠᱷᱮᱲᱚ᱾ ᱪᱚᱞᱚ ᱱᱚᱣᱟ ᱵᱷᱤᱰᱤᱭᱳ ᱵᱚ ᱥᱴᱟᱨᱴ ᱞᱮᱜᱮ ᱛᱚᱵᱮ᱾ ᱩᱱᱠᱩ ᱵᱟᱹᱪᱩᱜ ᱠᱚᱣᱟ᱾ ᱚᱠᱟ ᱚᱯᱷᱤᱥ ᱠᱚ ᱪᱟᱞᱟᱣ ᱠᱟᱱᱟ ᱠᱚ, ᱚᱠᱟ ᱥᱟᱯᱷᱟ ᱠᱚ ᱠᱚ ᱪᱟᱞᱟᱣ ᱠᱟᱱᱟ ᱠᱚ᱾ ᱮᱱᱟᱝ ᱥᱮᱛᱟᱜ ᱠᱷᱚᱱ ᱜᱮᱞᱮ ᱪᱷᱩᱴᱟᱹᱣ ᱠᱟᱱᱟ, ᱟᱫᱚ ᱴᱚᱞᱟ ᱜᱮ ᱢᱟᱨᱟᱝᱟ, ᱟᱫᱚ ᱪᱮᱫ ᱮᱢ ᱪᱤᱠᱟᱹᱭᱮᱫ ᱠᱟᱱᱟ? ᱩᱴᱷᱟᱹᱣ ᱩᱴᱷᱟᱹᱣ ᱛᱮᱜᱮ ᱱᱟᱦᱟᱜ᱾ ᱟᱡᱟᱜ ᱠᱳᱱᱳ ᱪᱟᱹᱞᱩ᱾ ᱟᱢᱟᱜ ᱜᱟᱞᱢᱟᱨᱟᱣ ᱯᱩᱨᱟᱹ ᱮᱱᱟᱝ ᱨᱮ ᱯᱨᱟᱭ ᱮᱦᱚᱵ ᱨᱮ ᱢᱮᱱ ᱦᱩᱭ ᱞᱮᱱᱟ᱾ ᱩᱱᱤ ᱵᱷᱩᱛ ᱢᱮᱱᱟᱭ ᱜᱮᱭᱟ, ᱟᱨ ᱫᱟᱜ ᱛᱮᱫ ᱠᱚ ᱢᱮᱱᱟᱜ ᱠᱷᱟᱱ ᱮᱢᱟ ᱞᱮᱯᱮ᱾ ᱮᱴᱟᱜᱟᱜ ᱠᱚ ᱢᱮᱱᱮᱫ᱾ ᱡᱚᱛᱚ ᱜᱮᱠᱚ ᱫᱩᱞ ᱟᱠᱟᱜᱼᱟ᱾ ᱡᱚᱛᱚ ᱜᱮᱠᱚ ᱫᱩᱞ ᱟᱠᱟᱜᱼᱟ᱾ ᱱᱩᱭ ᱠᱟᱹᱴᱤᱡ ᱵᱮᱥ ᱞᱮᱠᱟ ᱩᱴᱷᱟᱹᱣ ᱧᱚᱜ ᱢᱮ᱾ ᱢᱟᱢᱟ, ᱚᱸᱰᱮ ᱢᱟᱥᱮ ᱵᱟᱨ ᱯᱚᱫ ᱞᱟᱹᱭ ᱧᱚᱜ ᱵᱤᱱ᱾ ᱵᱟᱝ, ᱱᱤᱛᱚᱜ ᱵᱟᱹᱞᱤᱧ ᱞᱟᱹᱭᱟ᱾ ᱡᱟᱛᱨᱟ ᱧᱮᱞ ᱦᱤᱡᱩᱜ ᱯᱮ, ᱟᱞᱮ ᱟᱹᱛᱩ ᱨᱮ ᱡᱟᱛᱨᱟ ᱦᱩᱭᱩᱜ ᱠᱟᱱᱟ, ᱱᱮᱣᱛᱟ ᱧᱚᱜ ᱠᱚᱵᱤᱱ᱾ ᱵᱟᱝᱟ, ᱱᱚᱰᱮ ᱞᱟᱹᱭ ᱧᱚᱜ ᱟᱠᱚ ᱵᱤᱱ, ᱦᱤᱡᱩᱜ ᱯᱮ, ᱟᱞᱮ ᱫᱚ ᱟᱹᱛᱩ ᱦᱚᱲ ᱠᱟᱱᱟᱞᱮ᱾ ᱦᱤᱡᱩᱜ ᱢᱮ ᱥᱮ ᱵᱟᱝᱟ? ᱫᱤᱥᱚᱢ ᱦᱚᱲ ᱠᱚᱫᱚ ᱟᱞᱚ ᱮᱱᱨᱮᱦᱚᱸ ᱡᱟᱢ ᱯᱷᱳᱴᱳᱧ ᱠᱟᱱ ᱜᱮᱭᱟ᱾ ᱟᱫᱚ ᱤᱭᱟᱹ ᱫᱷᱟᱨᱟ ᱦᱚᱲ ᱠᱟᱱᱟ, ᱯᱷᱟᱨᱟᱭᱟ, ᱤᱭᱟᱹ ᱨᱮᱫᱚ ᱵᱟᱞᱮ ᱤᱭᱟᱹ ᱠᱚᱣᱟ᱾ ᱱᱮᱰᱮ ᱫᱚᱞᱮ ᱞᱟᱥᱴ ᱠᱟᱜᱼᱟ, ᱮᱦᱚᱵ ᱨᱮᱞᱮ ᱢᱮᱱ ᱦᱚᱴᱚ ᱠᱟᱫᱟ ᱪᱮ ᱢᱩᱪᱟᱹᱫ᱾ ᱩᱱᱟᱹᱜ ᱜᱷᱟᱹᱲᱤᱡ ᱯᱮ ᱜᱷᱟᱹᱲᱤᱡ ᱠᱟᱱᱟ ᱫᱚ, ᱟᱫᱚ ᱩᱱᱟᱹᱜ ᱰᱷᱮᱨ ᱚᱲᱟᱜ ᱦᱚᱸ ᱦᱟᱱᱟ ᱴᱚᱞᱟ ᱯᱟᱞᱮ ᱯᱮ ᱪᱟᱞᱟᱣ ᱮᱱᱟ᱾ ᱦᱟᱱᱟ ᱴᱚᱞᱟ, ᱱᱚᱣᱟ ᱴᱚᱞᱟ, ᱦᱟᱱᱟ ᱵᱟᱝᱟ, ᱚᱱᱟ ᱱᱤᱥᱟᱹᱯᱩᱨ᱾ ᱱᱤᱥᱟᱹᱯᱩᱨ᱾ ᱭᱟ, ᱵᱚᱥᱛᱟᱧ ᱮᱢᱟᱫ ᱢᱮ ᱫᱚ ᱵᱮᱜᱽ ᱨᱮᱢ ᱥᱟᱢᱵᱟᱣ ᱠᱮᱫ ᱛᱤᱧᱟ᱾ ᱩᱰᱟᱹᱣ ᱚᱰᱚᱠ ᱠᱚᱜᱼᱟ, ᱟᱫᱚ ᱛᱚᱞ ᱠᱮᱫ ᱢᱟᱹᱨ ᱜᱤᱫᱽᱨᱟᱹ ᱥᱩᱨ ᱥᱩᱨ ᱡᱚᱢ ᱯᱮ᱾ ᱱᱚᱜᱼᱚ ᱱᱚᱝᱠᱟ ᱱᱚᱛᱮ ᱨᱮ ᱴᱩᱯᱤ ᱫᱟᱞ ᱪᱟᱹᱞᱩ ᱟᱠᱟᱱᱟ ᱛᱟᱵᱚ᱾ ᱞᱟᱦᱟ ᱨᱮᱠᱚ ᱫᱟᱞᱮᱫ ᱠᱚᱣᱟ᱾ ᱴᱩᱠᱩᱡ ᱫᱟᱞ ᱠᱚ ᱞᱟᱹᱭᱟ, ᱟᱫᱚ ᱤᱭᱟᱹ ᱯᱤᱲᱟᱹ ᱠᱚ ᱫᱚᱦᱚ ᱟᱠᱟᱫᱼᱟ᱾ ᱱᱚᱜᱼᱚ ᱱᱚᱝᱠᱟ ᱢᱮᱫᱦᱟ ᱨᱮ ᱛᱚᱞ ᱴᱷᱤᱠ ᱠᱟᱛᱮ ᱱᱟᱜ ᱯᱮ ᱫᱷᱟᱣ ᱟᱹᱪᱩᱨ ᱠᱟᱛᱮ ᱟᱲᱟᱜ ᱦᱩᱭᱩᱜ ᱠᱟᱱᱟ᱾ ᱥᱴᱟᱨ ᱠᱞᱟᱵᱽ ᱯᱟᱦᱴᱟ ᱠᱷᱚᱱᱟᱜ ᱰᱷᱟᱵᱩᱞ ᱮᱱᱮᱡ ᱫᱟᱞ ᱩᱛᱟᱹᱨ ᱟᱠᱟᱫᱼᱟᱭ ᱵᱷᱟᱹᱭ᱾ ᱮᱛᱚᱦᱚᱵᱚᱜᱼᱟ᱾ ᱛᱚ ᱵᱚᱦᱚᱜ ᱠᱟᱹᱴᱤᱡ ᱟᱹᱪᱩᱨ ᱧᱚᱜ ᱠᱮᱫᱮᱭᱟ᱾ ଗଣୁଥିଲି, ଗଣୁଥିଲି ଯେ କେତେ ଭିତରେ ହବ। ଆଗରୁ ଗଣିକିନା ଥିଲ ବୋଧେ। ଚାହୁଁଛନ୍ତି ଯଥାଶୀଘ୍ର ଏଇନା ଭଲ ଲାଗୁଛି ନା? ଯଥାଶୀଘ୍ର ଆମ ପଡ଼ିଆ ଭିତରକୁ ପ୍ରବେଶ କରନ୍ତୁ। ତାକୁ ପାଣି ଟିକେ ଦିଅ, ପାଣି ଟିକେ ଦିଅ। ହାଇଲାଇଟ୍ ଖେଳ 2050 ମସିହାର ପ୍ରଥମ ଦିନର ଶେଷ ଖେଳ 2025 ମସିହା। ᱫᱚᱲᱤ ᱵᱟᱞᱟ ᱪᱟᱞᱟᱣ ᱥᱮ᱾ ᱡᱟᱦᱟᱸ ᱜᱮᱛᱚ᱾ ᱢᱟᱲᱟᱝ ᱥᱮᱫ ᱨᱮ ᱜᱟᱸᱰᱮ ᱨᱮᱦᱚᱸ ᱛᱚᱢ ᱜᱟᱸᱰᱮ ᱟᱠᱚᱣᱟ᱾ ᱩᱱᱠᱩ ᱛᱤᱱᱟᱹᱜ ᱠᱩᱲᱤ ᱠᱚ ᱫᱟᱹᱲ ᱮᱫᱟ᱾ ᱱᱚᱣᱟ ᱫᱚ ᱵᱟᱹᱦᱩ ᱠᱩᱲᱤᱭᱟᱜ 100 ᱢᱤᱴᱟᱨ ᱫᱟᱹᱣᱲᱟᱹ ᱠᱟᱱᱟ ᱛᱟᱵᱚᱱ ᱦᱟᱸᱜ᱾ ᱱᱚᱜᱼᱚ ᱱᱚᱝᱠᱟ ᱥᱤᱨᱤᱭᱟᱞ ᱴᱷᱤᱠ ᱟᱠᱟᱱᱟ ᱠᱚ᱾ ᱟᱨ ᱫᱟᱹᱲ ᱟᱹᱣᱨᱤ ᱱᱟᱦᱟᱜ ᱠᱚ ᱥᱴᱟᱨᱴᱟ ᱛᱟᱵᱚᱱ᱾ ᱛᱚ ᱯᱷᱟᱭᱱᱟᱞᱤ ᱱᱤᱛᱚᱜ ᱱᱟᱡᱟᱨᱟ᱾ ᱟᱫᱚ ᱱᱚᱣᱟ ᱫᱚ ᱴᱚᱞᱟ ᱡᱟᱛᱨᱟ ᱠᱟᱱᱟ ᱥᱮ, ᱚᱱᱟ ᱦᱤᱥᱟᱹᱵ ᱛᱮ ᱦᱚᱲ ᱦᱚᱸᱠᱚ ᱠᱚᱢ ᱜᱮᱭᱟ᱾ ᱱᱤᱱᱟᱹᱜ ᱜᱮᱠᱚ ᱦᱮᱡ ᱟᱠᱟᱱᱟ ᱦᱚᱲ᱾ ଆସନ୍ତାକାଲି ଆପଣମାନେ ଯଦି ଆପଣମାନଙ୍କୁ ᱜᱤᱫᱽᱨᱟᱹ ᱠᱚ ᱨᱟᱹᱥᱠᱟᱹ ᱵᱟᱲᱟ ᱱᱚᱣᱟ ᱫᱚ᱾ ᱛᱚ ᱱᱚᱜᱼᱚ ᱱᱚᱣᱟ ᱫᱚ ᱛᱟᱦᱚᱞᱮ ᱡᱟᱦᱮᱨ ᱠᱟᱱᱟ ᱱᱟᱦᱟᱜ, ᱛᱟᱭᱚᱢ ᱥᱮᱫ ᱠᱷᱚᱱᱤᱧ ᱫᱮᱠᱷᱟᱣ ᱧᱚᱜ ᱟᱯᱮ ᱠᱟᱱᱟ᱾ ᱟᱨ ᱱᱚᱰᱮ ᱠᱷᱚᱱ ᱱᱚᱣᱟ ᱴᱚᱞᱟ ᱮᱦᱚᱵ ᱮᱱᱟ, ᱦᱩᱭᱩᱜ ᱠᱟᱱᱟ ᱡᱟᱦᱮᱨ ᱴᱚᱞᱟ ᱛᱟᱞᱮ᱾ ᱱᱚᱣᱟ ᱴᱚᱞᱟ ᱨᱮᱜᱮ ᱥᱯᱳᱨᱴ ᱫᱚ ᱦᱩᱭᱩᱜ ᱠᱟᱱᱟ᱾ ᱡᱟᱸᱜᱟ ᱢᱟ, ᱡᱟᱸᱜᱟ ᱢᱟ, ᱱᱚᱝᱠᱟ, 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 ᱱᱚᱝᱠᱟ ᱫᱚ ᱵᱟᱝ ᱦᱩᱭᱩᱜᱼᱟ᱾ ରେଡି? ଗୁଡ଼ ଟେକ, ଗୁଡ଼। ଏକ, ଦୁଇ। ହାର୍ଦ୍ଦିକ ଅଭିନନ୍ଦନ ଜଣାଉଛି। ଆଜି ମା ଜାହେରାୟ ଯୁବକ ସଂଘ ବଡ଼ପଶି ଗିରିଡିମାରେ ଆୟୋଜିତ ଏ ସଭାରେ ଏଠି ସୁଯୋଗ ଦେବାରୁ ମୁଁ ଧନ୍ୟ ମନେ କରୁଛି। ଏଠିକାର ଏଇ ଜାହେରାୟ ଯୁବକ ସଂଘର ସମସ୍ତ କର୍ମକର୍ତ୍ତାମାନଙ୍କୁ ବହୁତ ବହୁତ ଧନ୍ୟବାଦ ଏବଂ ଶାନ୍ତି ଶୃଙ୍ଖଳା ସହିତ ଖେଳ ପରିଚାଳନା କରନ୍ତି। ଯେପରି ଆମର ବହୁତ ଜାଗାରେ ହେଉଛି ଯେ ନା ବଣ ମଲ୍ଲି ଯେପରି ବଣରେ ଫୁଟି ମଉଳିଯାଏ, ତାର ବାସ୍ନା ଜାଣିପାରନ୍ତି ନାହିଁ, କିନ୍ତୁ ଏଇ ଗାଁରେ ଗୋଟେ ଜ୍ୱଳନ୍ତ ଉଦାହରଣ ସୃଷ୍ଟି ହେଇଛି ଯେ ଖେଳ କରିବା ଦ୍ୱାରା ସ୍ୱାସ୍ଥ୍ୟ ସହିତ ଭଲ ରହିବା ସହିତ ଯେ କି ଏଇ ଗାଁର ଏଇ ମାଟିର ଆମ ଗୌରବ ଅର୍ଜନ କରିଛନ୍ତି। ସେ ଜ୍ୱଳନ୍ତ ଉଦାହରଣ ହେଉଛି ଆମ ପାଖ ଗହଣରେ ଅଛନ୍ତି ଯେ କି ଲାସ୍ୟମୟୀ ମହାନ୍ତ। ତେଣୁ ମୁଁ ଏଇ ଗାଁକୁ ବହୁତ ବହୁତ ଧନ୍ୟବାଦ ଦେଉଛି ଏବଂ ଏଇ କର୍ମକର୍ତ୍ତାମାନଙ୍କୁ ବହୁତ ବହୁତ ଧନ୍ୟବାଦ ଦେଉଛି। ଆଉ ପଡ଼ିଆ ତ ଏଠି ନଥିଲା, ମାନେ ନିଜର ମନୋବୃତ୍ତି କରି ପଡ଼ିଆ ଏଠି କରିଛନ୍ତି। ତା ସହିତ କିଛି ଏ ବର୍ଷ ଗୋଟେ ଘର ହେଇଯାଇଛି, ମିଶନ ଶକ୍ତି ଘର। ଆଉ ଆଗାମୀ ବର୍ଷରେ ଏ ପଡ଼ିଆ ଡେଭଲପମେଣ୍ଟ କରିବା ଏବଂ ଖେଳ କରନ୍ତୁ, ପ୍ରତିବର୍ଷ ଖେଳ କରି ଆଗକୁ ଆଗକୁ ନିଅନ୍ତୁ, ଏହା ହିଁ ମୋର ଲକ୍ଷ୍ୟ କର୍ତ୍ତବ୍ୟ। ଏବଂ ଏ ଯୁବକ ସଂଘ ଆହୁରି ମଜବୁତ ହେଉ ଏବଂ ଲାସ୍ୟମୟୀ ଭଳିଆ ଆହୁରି ଉଦାହରଣ ସୃଷ୍ଟି କରନ୍ତୁ, ଏତିକି ରହୁଛି। ଧନ୍ୟବାଦ। ଜୟ ଜଗନ୍ନାଥ। ଧନ୍ୟବାଦ ଦେବି କି ମୋତେ ଏଇଠି ଡାକିଥିବାରୁ। ଏତିକି କହିବି କି ଆଜି ଯେମିତି ଆସିକି ମୋତେ ଖୁସି ଲାଗିଲା, ଆଉ ପିଲାମାନଙ୍କର ତାଙ୍କର କମିଟି ପିଲାମାନଙ୍କୁ ଅଶେଷ ଧନ୍ୟବାଦ ଦେବି କି ଯାହା ସବୁ ସୁଚାରୁ ରୂପେ କାର୍ଯ୍ୟକ୍ରମ। କାମ, ମାନେ ଖେଳଟାକୁ ଆଗେଇ ନେଇଥିଲେ ଲାଷ୍ଟ ପର୍ଯ୍ୟନ୍ତ। ଆଉ ଯେତିକି ବି ଭିଡ଼ ଅଛନ୍ତି, ମୁଁ ଚାହିଁବି ନେକ୍ସଟ ଇୟରକୁ ଆଉ ବି ଟିକେ ଭିଡ଼ ଅଧିକା ହୁଅନ୍ତା। ଉପସ୍ଥିତ ସମସ୍ତ ବଡ଼ପଶି ଗ୍ରାମର ପୂଜ୍ୟପ୍ରିୟା ସଭ୍ୟସଭ୍ୟା, କ୍ରୀଡ଼ା ପ୍ରତିଯୋଗୀ ଏବଂ ଦୂର ଦୂରାନ୍ତରରୁ ଦେଖିବାକୁ ଆସିଥିବା ସମସ୍ତ ଭାଇ ଭଉଣୀଙ୍କୁ ନମସ୍କାର, ସାନ୍ଧ୍ୟ ଅଭିନନ୍ଦନ। ଆଜିର ଏହି ଖେଳକୁଦ ସମାରୋହ ଆମକୁ ସୁଦୂର କରଞ୍ଜିଆରୁ ଅତିଥି ଭାବେ ଡାକି ଆମକୁ କିଛି କହିବାର ସୁଯୋଗ ଦେଇଥିବାରୁ ମୁଁ ମା ଜାହେରାଇ ୟଥ୍ ଷ୍ଟାର କ୍ଲବ୍ ଏବଂ ଉକ୍ତ ଖେଳ ପ୍ରତିଯୋଗିତା ତୁଲାଉଥିବା ସମସ୍ତ ଉଦ୍ୟୋକ୍ତା ଭାଇ ଭଉଣୀଙ୍କ ଠାରେ ନତମସ୍ତକ। ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ, ନମସ୍କାର। ଆମେ ଯେତିକି ସମୟ ହେଲା ଆସିକି ଖେଳ ଦେଖିଲୁ, ସେଇ ସମୟ ଭିତରେ ଖେଳ ବହୁତ ସୁନ୍ଦର ଥିଲା। ମାତ୍ର ସେ ଭାଇ ଯିଏ ଉଦ୍ଘୋଷଣା କରୁଛନ୍ତି, ସେ କହୁଥିଲେ ପଡ଼ିଆର ବ୍ୟବସ୍ଥା କେମିତି କରିବା ତାର ସମ୍ପର୍କରେ। ତ ଆମେ ଜାଣିଛନ୍ତି ପଡ଼ିଆ ଯେଉଁ ମା ଭଉଣୀମାନେ ଯେଉଁ ଧାଉଁଥିଲେ ଢାଳରେ ପାଣି ଧରିକି, ଖାଲ ଢିପ ଥିବାରୁ ପଡ଼ିଆଟି ସମସ୍ୟା ରହୁଥିଲା। ଆସନ୍ତା ଖେଳ ପ୍ରତିଯୋଗିତାକୁ ମୁଁ ଏତିକି ଆଶା ରଖିବି, ପଡ଼ିଆର ଆଉ ଟିକେ ସମତୁଲ ଅବସ୍ଥା କଲେ ଦୌଡ଼ ଏବଂ ଅନ୍ୟାନ୍ୟ ଖେଳ ଗୁଡ଼ିକ ସୁରୁଖୁରୁରେ ହୋଇପାରିବ। ଏବଂ ମୋର ଶେଷରେ ଗୋଟିଏ ହିଁ ସେମାନେ ମୋତେ ପରିଚୟ ରଖିଲେ, ମୁଁ ଏ ସ୍ଥାନକୁ ଆଗରୁ ଆସିଛି, ଡ୍ୟୁଟି ନ କରିଥିଲେ ମଧ୍ୟ ଏ ସ୍ଥାନ ବୁଲି ଦେଖିଛି ଏବଂ ଏହି ଅଞ୍ଚଳରେ ଯେଉଁ ଘନ ଜଙ୍ଗଲ ଥିଲା ଆଗରୁ, ଏବେ ଧୀରେ ଧୀରେ ସରିଯାଉଛି। ମୁଁ ଜଣେ ବନ କର୍ମଚାରୀ ହିସାବରେ ଏଇଆ କହିବି, ଆମେ ବଞ୍ଚିବା, ଜଙ୍ଗଲକୁ ବଞ୍ଚାଇବା, ଜଙ୍ଗଲ ବଞ୍ଚିଲେ ଆମେ ବଞ୍ଚିବା। ଆମେ ଆମର ଜୀବନ ହେବ ଜଙ୍ଗଲ। ଆମେ ମଧ୍ୟ ଜଙ୍ଗଲକୁ ସୁରକ୍ଷିତ ରଖିଲେ ଆମର ଜୀବନ ସୁରକ୍ଷିତ ରହିବ। ମୋର ଆଉ ଗୋଟେ ପରିଚୟ ହେଉଛି ବନ କର୍ମଚାରୀ ସହିତ ଆମ ଭରସା ପରିବାର ଓଡ଼ିଶା ସ୍ୱେଚ୍ଛାସେବୀ ସଂଗଠନ, ସେବା ସଂଗଠନର ମୁଁ ଜଣେ ସଦସ୍ୟା। ଗୋଟେ ଶେଷରେ କହିବି, ଶେଷରେ ଆଉ ପଦେ କହିବି, ଯେଉଁ ଖେଳକୁଦ ସମାରୋହ ପରେ ଆସନ୍ତା ବର୍ଷ ଯେମିତି ଆମର ପୁରୁଣା ସଂସ୍କୃତି ଏବଂ ପରମ୍ପରା ସାନ୍ତାଳୀ ଭାଇ ଭଉଣୀମାନଙ୍କର ନୃତ୍ୟ ମୁଁ ଦେଖିବାକୁ ଚାହିଁବି ଏବଂ କୁଡ଼ୁମୀ ସମ୍ପ୍ରଦାୟର ଯେଉଁ ଝୁମର ନୃତ୍ୟ ସାମୂହିକ ଭାବରେ ଗୋଟେ ଦଳ ହଉ, ଦୁଇଟା ଦଳ ହଉ, ଶେଷରେ ବାଦ୍ୟର ତାଳେ ତାଳେ ନୃତ୍ୟ କରିବେ ଯେପରି, ଏହି ପ୍ରସ୍ତାବ ମୁଁ ରଖୁଛି। ଆସନ୍ତା ଥର ଯେମିତି ସେଟା ଶେଷରେ ପରିବେଷଣ ହେବ। ମୁଁ ଏତିକି କହି ବକ୍ତବ୍ୟ ରଖୁଛି। କୋନା ବାବୁ, କୋନା ବାବୁ ଯେଉଁଠି ଉଠାଉଥିଲା ଗାଇକି ଅଫିସକୁ ଆସିବେ। ଖୋର୍ଦ୍ଧା ବ୍ଲକର ସରପଞ୍ଚ ମହୋଦୟ ଧର୍ମପଦ ନାୟକ। ଏଇ ଯୋଉ ଆମର ଭରସା ପରିବାର ସମସ୍ତେ ମିଶି ଆମେ ସମ୍ମାନିତ ଆମ ଅନୁଷ୍ଠାନ ତରଫରୁ ଆମର ଯିଏକି ଖୋର୍ଦ୍ଧା ଜିପିର ସରପଞ୍ଚ ମହୋଦୟ, ସେ ତାଙ୍କୁ।